ཡ་ཇུ་ལེ་ཚང་མ་ལ། ཏེ་ནེ་དེ་རིང་ང་ཞ་ཚང་ཀ་ཁེ་རེ་ན་ཏེ་ནེ་ཨ་མི་རི་ཀའི་གཙང་པོ་ན་ཏེ་ནེ་ཁེ་ན་ཌའི་གཙང་པོ་ཉིས་ཀ་འཛོམས་སེ་ན་ས་མཚམས་སི་ཀ་ང་ཞ་ཆེན་དང་ཡིན། སྐྱོད་པ་སང་ཏེ་ནེ་ཉེ་ཞ་སང་ཧ་ལེ་ང་ཞ་ནི་མཉམ་པོ་ཏེ་ནེ་ཉེ་ཞ་ཏེ་ནེ་གཟིགས་ར་ཕུལ་ལེན། ཏེ་ནེ་ཆུ་ཙམ་ཅིག་ཆེན་མོ་འདུག། ཏེ་བོ་མཉམ་པོ་གཟིགས་ས་མཛད། ཡ་ད་ཨི་ཀ་ན་ནཱ་ག་ར་ཕོལ་ལ་སླེབས་ཀྱི་འདུག་ཡ་ལེ། ད་ང་ཞ་ཏེ་ཀ་ན་ཆེན་དང་ཡིན་ཅུ། ད་ནཱ་ག་ར་ཕོལ་ལ་སླེབས་ཀྱི་འདུག་ཡ་ལེ། ང་ཞ་འགྲུལ་ལེན་ཆེན། ཡ་ད་ནཱ་ག་ར་ཕོལ་གྱི་པ་ག་སླེབས་ཡ། I thought you guys would be following me. ཡ་ད་ང་ཞ་ཡོག་བབས་ཚར་ཡ་ལེ། ཡོག་བབས་ཚར་ཡ་ལེ། ད་ཀིས་ཏི་ན་ཆ་ཆ་ནོག། ད་གཟིགས་སང་ཨ་བོ་སྤུ་ཁེ་ན་ཌ་ནོག་པ། གཟིགས་སང་ཨ་མ་ཁོ་གོན་ཀ་ནོག། ཨ་བོ་སྤུ་ཁེ་ན་ཌ་ནོག་པ། ཨ་སྔོན་པོ་གོན་ཀ་ནོག་ཨ་མི་རི་ཀ་ནོག་ཡ་ལེ། ཏེ་ནེ་ཨ་ཁེ་རེ་ན་གཟིགས་སང་བོ་ཌར་བོ། བོ་ཌར་གི་ཟམ་པ་དུ། ད་ཀིས་ཏི་ན་ཆར་བ་ཚང་མ། Thank you. འོ་ཡིན་ནོག་ད་འོ་ཟུག། འོ་དོ་ཡི་གེ་ཅན་པོ་བདུན་པོ་ལ་བ་རང་འོ་ཟུག། Yeah, I'm gonna cut it after this. We're gonna follow him all the way down. ད་ཆར་པའང་བཏང་འདུག་ཡ་ལེ། ཆར་པའང་བཏང་འདུག་ཇུ། ཡ་སྐྱོད་དེ་ད་ཚག་པ་སེ། ང་ཏང་ལགས་སོ་ད། ཡ་ད་ཆར་པའང་བཏང་འདུག་ཇུ། ད་མ་ན། མ་བསམ་པོ་དེ་ག། No, actually, there was one on the light check box over here this morning. I'm like, "You're about to get soaked." You know? ཡ་ད་ཨིན་ན་པན་ཅོར་གལ། ཡ་ད། Made of steel and powered by twin diesel engines. We appreciate and enjoy the beauty of this natural wonder just as much as our thousands of yearly visitors. We know our responsibility to protect it. That's why we created two of North America's first newly built ད་འི་ཀ་ན་འི་གཙང་པོ་ཆེན་མོ་བབས་མཁན་པོ་ཁྱེར་ན་ཨ་མི་རི་ཀའི་གཙང་པོ་ཡིན་ནོག་ཡ་ལེ། དེ་ནས་ཡོ་མ་ཁྱེར་ན་ཨ་མི་རི་ཀའི་གཙང་པོ་ཡས་པ་ཁྱེར་ན་ཁེ་ན་ཌའི་གཙང་པོ་གཉིས་ཀ་དེ་ནས་མཉམ་པོ་འཛོམས་མ་ནོག། དེ་དེ་རིང་ཙ་པིག་ཞིག་གི་ཆུའི་མདུན་ལ་སླེབས་པ་ཅིག་ཙ་གི་ཆར་པ་བཏང་ཟེར་ལེ། ཨ་ན་ཟུ་གནམ་ལ་མར་བདེ་མོ་འདུག་པ་ཡིན་ན་ཆུའི་མདུན་པ་སླེབས་པ་ཅིག་ཙ་གི་ཆར་པ་བཏང་། དེ་ནས་ཆུ་ཆར་རང་མ་ནས་ཆེན་མོ་བ་ཡོང་འདུག་ཡ་ལེ། Our all-new, all-electric vessels utilize the state-of-the-art propulsion system. You can feel its thrusters in each ship. These eliminate the need for pedals, providing excellent maneuverability in all situations, allowing the boats to rotate. ད་འི་ཀ་ན་གཙང་པོ་བབས་མཁན་པོ་ཁྱེར་ན་ཁེ་ན་ཌའི་གཙང་པོ་མ་ཆེན་མོ་ཁྱེར་འདུག་པ་སང་དེ་ནས་ཡིན་ན་ད་འདི་ཟིན་ཟ་ནི་ཆུ་ཅིག་ཅིག་དེ་ནས་ཁོང་མདུན་ལ་ཁྱེར་ཅིག་མ་ན་ཕ་ཆུ་ཕག་ཧྲན་ཏེ་ཡོང་ཟེར་ཆུ་ཆར་མ་ཆེན་མོ་ཁྱེར། As we make our way downriver, it's a good time to let you know that you just stood before 600,000 gallons, or 2.3 million gallons, pouring over the falls per second. That rush hydroelectric power, providing up to 2.5 million kilowatts of electricity. Tesla's revolutionary spirit continues. ཡ་ད་ཁོ་ར་ཅིག་ཁོ་ར་ཅིག་ཏག་ཏག་ར་ཏེག་བཏང་ས། ཡ་ནི་ཁོ་ཅིག་སྐྱབས་ཏེ། ཡ་ད་ང་ཅག་ཆུ་ཁྱིས་ཏེ་ན་བིང་ཚར་ཡ་ལེ་ད། སྐྱིད་པོ་ས་ཞུ། ཨ་མ། ཨ་ཀ་ཆར་པེག་ཏེང་ལོ་ས་ཤི་ལོ། ཤི་ས་ཤི་སུམ་ཆ་གེ་ཡོད་ས་ནི། མི་ཚང་མ་ཤོར་གོ། ཨ་ཤོར་གོ་ཤོར་གོ་གཏོར་ཅིག་ས། པོ་དེ་ཀོ་འབྲོག་ས་ཤོང་དུ་པོ་ཝིན། ཨ་ན་ན། ཨ་མི་ཚང་མ་བབས་ཚར་ཡ། ཨ་ཀི་རི་ཁོ་རེ་ཆང་། ད་ཀ་ན་མར་པེག་ཤར་བ་ཡ་ཚང་མ། ཨ་མར་པོ་ཅན་པོ་ཁེ་ན་ཌ་བ་ཡ། པེག་བོ་རེ་མ་ན། མི་ཚོགས་འདུག་ཇུ། ད་ཡི་ལྟ་ཆ་ཆ་ནོག་ཡི་ལི་ཀ། ཨེ་ལི་བེ་ཊར་རི་ཀ་ཆ་ཆ་ནོག་ཇུ། ཨ་དགེ་སློང་འདི་ཀ་ན། ཤུགས་ཤེལ་ས་ཕུད་ཚར་ཡ་ད། ཤུགས་ཤེལ་ས་ཕུད་རི་ཁྱོན། གཟིགས་སང་ཨ་ངོས་པོ། ཨ་ངོས་པོ་ཁེ་ན་ཌ་ནོག་ཡ། ཨ་ན་ཨ་ན་ཆུ་ཕོ་བ་དེ་ཅང་མ། ད་ཨི་ཀ་ན་ཟམ་པ་རིང་མོ་གཟིགས་ཏོ་ཉེ་ཅང་སྐྱོད་པ་དེ་ཟམ་པ་ཁྱེར་ན། དེ་ནས་ཡོ་མ་ངོས་པོ་དེ་ནས་ཁེ་ན་ཌ་ཡས་པ་ངོས་པོ་ཨ་མི་རི་ཀ་ཨི་ཀ་ན་ཁྱེར་ན་ག་རི་ཆ་ཡོང་བཏང་ས་ཨིན་ནོག་ཡ་ས་མཚམས་སོང་བ་ལེ། སྐྱོད་པ་སང་དེ་ནས་འདི་ན་ཙོགས་ལ་དེ་ནས་ཨི་ཀ་པད་ག་རུང་ས་ན་མི་ཨིན་ན་ཁོ་ལ་ལྟ་ཡོང་ང་ནོག། དེ་ན་ཆུ་བབས་སེ་ཀ་ཧ་ལེ་གཙང་པོ་གཉིས་ཀ་འདྲིལ་ལ་ནོག་ཨི་ཀ། དེ་ཀ་ན་ཁྱེར་ན་ཨ་ངོས་པོ་ཁེ་ན་ཌ་ན་ཡང་འདི་ན་ཟུར་ལ་ང་ཏང་ཆུའི་ནང་ཡོང་མཁན་པོ་ཁྱེར་ན་ཁོང་གི་ཁྱེར་ན་གོན་ཆས་པོ་པུ་ར་དམར་པོ་ཡོད་ཀྱག་འདུག་ག་ལེ། དེ་ནས་ཨ་མི་རི་ཀ་ན་ཆ་མཁན་ཆུའི་ནང་ཆ་མཁན་པོ་པུ་ར་སྔོན་པོ་ཡོད་ཀྱག། དེ་ནས་གཉིས་ཀ་བར་བར་ལ་ཨི་ཀ་ན་མཉམ་པོ་འཛོམས་མ་པ་ཡ་ལེ། སོང་པ་སང་ཁོང་གི་ཡུ་ནི་ཕོམ་ང་ཏང་སྒྲིག་ཆས་པོ་ཁྱེར་ན་དམར་པོ་ཨིན་ནོག། ཨ་མི་རི་ཀའི་ངོས་པོ་ཁྱེར་ན་སྔོན་པོ་ཡོད་ཀྱག་ཆུ། ཨ་ལེ། ཚེག་མ་ན་བུ་དེ་བ་སེ་ཅོ་ཚོ་ཞིག་མ་ན། ཅོ་ས་ད། ཚོ། མ་ན་མང་པོ་འདུག་ཡ། ད་མ་ན་ཨ་ན་ལྟ་ཅ་འདུག་དེ་ན་ལྟ་ཅ་འདུག་ལྟ་ཅ་མང་པོ་འདུག་ད་དེ་སྔོན། སོ་ཡུ་རོབ་ཀུ་ལི་འདུག་འདི་ཁོ་ཉ་ཁོ་ཅ་སོ། ཅི་ལ། ཡུ་རོབ་ཀུ་ལི་ཟེར་ཁན་ཁིར་ཁར་ཟེར་ཁན། འདུག་ག་ཁོ་ཅ་འདུག་པ། ཁོ་ཅ་ད། Now, nobody is alone. You are all part of the journey. ད་ང་ཚ་ན་གར་ཕོ་ལྟད་མོ་ལྟ་ནས་ད་ལོག་འགྲོ་རྒྱུ་ཡོད་དོ་དེ། ད་ང་ཚོ་ག་བ་ལོག་འགྲོ་རེད། ད་གཟིགས་དང་དེ། ད་དེ་ད་མཚོ་དེ་ག་འདྲ་ཆེན་པོ་འདུག་མཚོ། མ་ན་ད་སོང་ནས་མཚོ་མང་པོ་འདུག་ཡ་ལེ་ད་སོང་། ཆུ་འདི་ར་ད། ཆུ་འདི་ར། མོ་ཊ་མང་པོ་ཡོང་གི་འདུག་ཆུ་ཁ་རེད། འགྲོ་ཆོག་ག་ར་མོ་ཊ། ཡ་ད་གཟིགས་སང་ཡ། ཡི་ཟམ་པ་ཨང་བ་ཁེ་ན་ཌ་ཤ་ས་ཡ་ནོག་ཡ། ཨང་བ་ཁེ་ན་ཌ་ཨང་བ་ཨ་མི་རི་ཀ། དེ་ནས་གཙང་པོ་ཁྱེར་ན་ཙམ་ཞིག་བདེ་མོ་འདུག་ཙམ་ཞིག་ཆེན་མོ་འདུག་ཧ་ལེ། ཉེ་ཅང་ཡང་བདེ་མོ་གཟིགས་ཟེར་ན་ཐུགས་ལ་བབས་ཟེར་ན་དེ་ནས་ཉེ་ཅང་ཡང་ཉེ་ཅང་ངོ་ནས་ཤེས་མཁན་ཅི་ན་ཅི་ན་ཀ་ལ་ཛ་ཇུ་ལེ།